ໃຫຍ່ເນາະຈ້າ ວ່າຈະໄປສະເຫວງພຸ້ນເດ້ພີ່ນ້ອງ ມື້ນີ້ກໍໄດ້ ໄປສະເຫວງພີ່ນ້ອງຈ້າ ໄປເບິ່ງອັນເສື້ອຜ້າ ຂອງໃຊ້ເລັກໆນ້ອຍໆເນາະຈ້າເນາະ ແນວຈຳເປັນເນາະຈ້າ. ໄປກໍຊິໄປເບິ່ງເສື້ອຜ້າໃຫ້ສາວນ້ອຍຈັກສອງຊຸດ ເພາະວ່າຮ້ານນີ້ກໍໄປຊື້ຢູ່ປະຈຳກັບພໍ່ໃຫຍ່ ພໍ່ໃຫຍ່ຖາມວ່າ ພໍ່ໃຫຍ່ກໍລືມເດ້ ຫຼົງໆລືມໆກໍມີເດ້ ພໍ່ໃຫຍ່ກໍໄດ້ ຫຼົງໆລືມໆ ຫຼົງໆລືມໆ. ຄ່ະ ຄ່ະ Him speak number man. Number what? Man. Him looks finish man. December. I don't understand what you speak. Okay. You December ນະ finish for man. Here. Ah, yeah. Look. I know. November. Yes, November. Not December. 2 months. Oh, okay. November ນະ I think December. Okay, okay. ໂອ້ຍ ຈຳເດືອນຜິດພີ່ນ້ອງ ແຕ່ຢາກຫົວຢາກອາຍເດ້ພີ່ນ້ອງ ເວົ້າພາສາອັງກິດກໍບໍ່ຄ່ອຍຄ່ອງປານໃດດອກ ກໍເວົ້າໄປຊັ້ນລະ ເວົ້າລົງໜ້າລົງຫຼັງ ພໍ່ໃຫຍ່ວ່າ ຊັ້ນບໍ່ເຂົ້າໃຈເທີເວົ້າອີ່ຫຍັງວ່າຊັ້ນ ວ່າເດືອນຫຍັງວ່າຊັ້ນວ່າ ເດືອນທັນວາພີ່ນ້ອງ ສາວເດືອນວ່າເດືອນ December. November. No, December, October. October. September, October, November. October. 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 Germany speak October. No. English, same, same, October. October ວ່າຊັ້ນ ຫົວຄັກແນ່ນອນ ມັນເວົ້າກັບຄົນຫຼິ້ນ ເວົ້າພາສາອັງກິດກໍຍັງບໍ່ຄ່ອງຢູ່ປານໃດເດ້ພີ່ນ້ອງ October October. Ok, ok. ບາດນີ້ເພິ່ນວ່າ ສາວເດືອນມາຊິເອີ້ນອັນ October ເນາະພີ່ນ້ອງ ເພິ່ນຊິເວົ້າເດືອນ ເພິ່ນຊິເວົ້າ October ວ່າຊັ້ນ October ເຢຍລະມະນີ October ເພິ່ນວ່າ ໄລ່ເດືອນເບິ່ງກັນນະ ໄລ່ຜິດບໍ່ນີ້ພີ່ນ້ອງ ເດືອນພາສາອັງກິດ ໂອເຄ January, March, April, March, April, May. No, May. May. ຮະ January, March, April. January, February, March, April, May, No, June, no, July. No, I know, I know. Start January. January. Yeah. Next you can speak January. February. ຮະ February. February. January, February, March, April, May, June, July, August, September, October, November, December. No. October, November. ອໍ ເດືອນຕຸລາ ທັນວາ ເວົ້າ October ນີ້ມັນເດືອນຕຸລາ November ເດືອນທັນວາ. ເອົາໃໝ່ເດີພີ່ນ້ອງ ເຮົາມາໄລ່ເດືອນກັນ January, February, March, April, May, June, July, August, September, October. October. November. November, December, November, December ນະ ແມ່ນບໍ່? ມັນກໍສັ່ນຫົວງັກໆຢູ່ບາດນີ້ ພາກັນໄລ່ເດືອນໄລ່ເວັນຜິດລະບາດນີ້. ລາງເທື່ອກໍມີເດ້ພີ່ນ້ອງ ສາວເດືອນນີ້ຍອມຮັບວ່າບໍ່ເປັນດອກ ພາສາອັງກິດກໍພໍເວົ້າໄດ້ ຖູໆໄທໆ ສ່ວນມາກກໍເວົ້າໄປພີ່ນ້ອງເອີຍ ເວົ້າໄປນະຄະ ກໍຕາມພື້ນຖານຂອງເຮົາຮຽນມາເນາະຈ້າ. ແຕ່ວ່າຄັນຊິໄປຮຽນອີກ ຄັນຊິເພີ່ມເຕີມອີກກໍໄດ້ຢູ່ດອກ ນຳນັ້ນ ຢູທູບ ນຳອັນໜັງສືໜັງຫາ ແຕ່ວ່າຄົນຂີ້ຄ້ານນະພີ່ນ້ອງ ມັນກໍເລີຍໄດ້ສ່ຳນີ້ລະ. ກ ນຮຽນເຮົາບໍ່ຮຽນ ເຮົາບໍ່ສຶກສາ ມັນກໍໄດ້ເທົ່ານີ້ແຫຼະພີ່ນ້ອງ ຕາມເນື້ອຜ້ານະຄະ ໂກງບໍ່ໄດ້ແນ່ນອນນະຄະ ການຮຽນມັນຢູ່ໃນສະໝອງຂອງເຮົາເນາະຈ້າເນາະ ຍອມຮັບ ຖ້າເຮົາບໍ່ເປັນ ເຮົາບໍ່ເປັນກໍຄືເຮົາບໍ່ເປັນນັ້ນລະ ບໍ່ໄດ້ ເຮັດຈັ່ງໃດ ກໍໄດ້ພໍປູໆປາໆໄປເນາະຈ້າ ເລື່ອງພາສາ ສາວເດືອນບໍ່ອາຍດອກພີ່ນ້ອງ ບໍ່ອາຍດອກ ເວົ້າບໍ່ເປັນກໍຄືບໍ່ເປັນດອກ ເວົ້າໄດ້ກໍຄືໄດ້ ບໍ່ໄດ້ກໍຄືບໍ່ໄດ້ ອັນນັ້ນຕົວະ ຄວາມເປັນຈິງເນາະຈ້າ ລາງຄົນກໍມີການທົດສອບເຮົານະ ເວົ້າເປັນພາສາອັງກິດ ເອົາເຮັດເບິ່ງດູຫັ້ນນະ ອັນນີ້ ພີ່ນ້ອງ ຢາກທົດສອບເຮົາ ຢາກທົດສອບ ຊຸມນີ້ກໍຂວາງເດ້ ຊຸມຢາກທົດສອບນີ້ ຮູ້ວ່າເຮົາບໍ່ເປັນຢູ່ ກໍຢາກທົດສອບເຮົາເນາະ ພີ່ນ້ອງ ເປັນຕາຊັງອີ່ຫຼີເດ້ ຄັນເຮົາເປັນກໍຊິບໍ່ຍາກດອກພີ່ນ້ອງ ອີ່ຫຼີ ຢາກມາທົດສອບເຮົາ ບໍ່ເປັນຫຍັງ ສາວເດືອນກໍເຊີຍນະຄະ ຕ້ອງອີ່ຫຍັງມາກມາຍດອກພີ່ນ້ອງນະຄະ ມັນຊິມີຢູ່ຜູ້ໜຶ່ງເນາະ ຈະເວົ້າໃຫ້ສູ່ຟັງເດ້ພີ່ນ້ອງ ສາວເດືອນເຄີຍຟັງມາແຕ່ກ່ອນ ກໍເປັນຄົນລັ້ນເດ້ ຄົນບໍ່ຍອມຄົນລະພີ່ນ້ອງ ຄົນບໍ່ຍອມຄົນນະ ສາວເດືອນກໍເປັນໜຶ່ງໃນນັ້ນລະ ພີ່ນ້ອງເອີຍ ແຕ່ວ່າພໍອາຍຸເຮົາຫຼາຍຂຶ້ນ ເຮົາມີລູກມີເຕົ້າມາເນາະຈ້າເນາະ ການໃຊ້ອາລົມ ການວູ້ວາມ ການຕ່າງໆ ທີ່ເຮົາເປັນແມ່ຄົນແລ້ວນະຄະ ມັນຮູ້ສຶກວ່າດີຂຶ້ນນະທຸກຄົນ ມີສະມາທິດີຂຶ້ນ ມີຄວາມຄິດດີຂຶ້ນ ແຕ່ກ່ອນມັນມີແຕ່ໃຊ້ອາລົມອີ່ຫຼີເດ້ພີ່ນ້ອງ ຄົນເຮົາ ບໍ່ວ່າແຕ່ຄົນເຮົາດອກ ຍົກຕົວຢ່າງເຮົານີ້ລະວະ ເຮົານີ້ລະ ບັດນີ້ພໍແກ່ໂຕມາ ພໍໄດ້ລູກໄດ້ເຕົ້າລະ ມັນຊິຄິດຫຼາຍ ຄິດຂຶ້ນຫຼາຍ ລະອຽດຂຶ້ນເຍອະເລີຍນະຄະທຸກຄົນ ເຮັດໃຫ້ເຮົາຄິດກ່ອນນະ ກ່ອນເວົ້າກ່ອນຫຍັງ ຄິດກ່ອນນະທຸກຄົນ ແຕ່ກ່ອນນີ້ອາລົມໄປທີໜຶ່ງເລີຍນະ ການສະແດງອອກ ຫຼື ການພູດຈາອີ່ຫຍັງຕ່າງໆນີ້ ອາລົມໄປກ່ອນເລີຍ ຄັນວ່າບໍ່ພໍໃຈກໍຄືຄຳເວົ້ານີ້ອອກໄປເລີຍເດ້ພີ່ນ້ອງ ອີ່ຫຼີ ບັດຊຸມື້ນີ້ເຖົ້າລະ ມີລູກມີເຕົ້າລະ ເຮົາກໍໃຈເຢັນລົງນະຄະ ແລ້ວມັນຊິເປັນໄປຕາມການເວລາຂອງມັນດອກພີ່ນ້ອງນະຄະ ເປັນໄປຕາມການເວລາຂອງມັນອີ່ຫຼີນະຄະ ມັນຊິມີຜູ້ໜຶ່ງບອກສາວເດືອນວ່ານະຄະທຸກຄົນ ສາວເດືອນກໍ ມັນກໍ ສຳລັບສ່ວນໂຕສາວເດືອນກໍຊິມີດີຢູ່ຢ່າງໜຶ່ງລະ ຄັນຜູ້ໃດບອກໃນທາງດີກໍມັກເດ້ ບອກໃນທາງດີ ທາງດີໆນີ້ມັກ ພີ່ນ້ອງ ມັກເອົາມາສັງເກດ ມັກເອົາຄຳເວົ້າເຂົາເຈົ້າມາສັງເກດ ແລ້ວກໍຄິດນຳເດ້ ແລ້ວກໍປະຕິບັດຕາມເດ້ພີ່ນ້ອງ ເປັນມາແຕ່ໃດແລ້ວລະ ອັນນີ້ກໍແມ່ນຢູ່ ເຖິງຊິບໍ່ເຕັມ 100 ເປີເຊັນ ກໍຄິດຢູ່ນຳອຳລຳອຳລຳວ່າເພິ່ນເວົ້າຖືກເນາະ ຈັ່ງຊັ້ນຈັ່ງຊີ້ ຈັ່ງຊີ້ນະ ຄວາມໝາຍ. ບາດທີນີ້ມັນໄດ້ມີຄົນເວົ້າໃຫ້ຟັງ ບາດຄົນເຮົານີ້ເກີດມານີ້ ເກັ່ງກໍຢາກເກັ່ງຄັກຫຼາຍ ເກັ່ງກໍເຄີຍເກັ່ງແລ້ວກໍຍອມ ຄືຄວາມໝາຍວ່າຖ້າເກັ່ງແລ້ວກໍຍອມໂງ່ແດ່ນະພີ່ນ້ອງ ເກັ່ງຫຼາຍກະຍອມໂງ່ແດ່ ຈັ່ງຊີ້ນະພີ່ນ້ອງຈ໋າ ບໍ່ແມ່ນວ່າຊິເກັ່ງທຸກເລື່ອງທຸກຢ່າງ ຊິຊະນະທຸກຢ່າງຈັ່ງຊີ້ນະ ຄວາມໝາຍເພິ່ນບອກນະຄະທຸກຄົນ ມີຊະນະກໍຕ້ອງມີແພ້ ຍອມແພ້ແດ່ນະຄະ ເພິ່ນເວົ້າຈັ່ງຊີ້ເດ້ພີ່ນ້ອງ ຊະນະແລ້ວກໍຍອມແພ້ແດ່ ຍາມແພ້ກໍຄືຍອມແພ້ ຍາມແພ້ກໍຄືວ່າແພ້ນັ້ນລະ ລະວ່າຈັ່ງຊີ້ ຄວາມໝາຍ ເກັ່ງ ຍາມເກັ່ງເຈົ້າຂອງກໍເກັ່ງ ຍາມໂງ່ກໍໂງ່ແດ່ ຫຍັງຊີ້ນະ ປະມານນີ້ທຸກຄົນ ຄືຊີວິດຄົນເຮົານີ້ນະຄະ ໃຫ້ອ່ອນໄປກັບອັນສະຖານະການ ບາງທີກໍຄັນເກັ່ງຄັກຫຼາຍ ຄັນເກັ່ງ ຄັນອັນນີ້ຄັກຫຼາຍ ຢູ່ໃນສັງຄົມບໍ່ໄດ້ ອັນນີ້ກໍເປັນຄຳເວົ້າຂອງເພິ່ນບອກມາເນາະ ຊະເນາະ ສາວເດືອນກໍເລີຍມາພິຈາລະນາເບິ່ງ ແມ່ນອີ່ຫຼີເດ້ ຄັນເຮົາເກັ່ງຄັກໆນີ້ ເຮົາຢູ່ໃນສັງຄົມ ເຮົາກໍຊິມີແຕ່ຜິດພາດກັນນະ ຜິດພາດກັນເດ້ພີ່ນ້ອງ ແມ່ນອີ່ຫຼີ ແຕ່ກີ້ເປັນແບບນັ້ນ ບໍ່ແມ່ນເວົ້າເດ້ພີ່ນ້ອງ ປະສົບການຊີວິດເນາະຈ້າ ແຕ່ກີ້ເປັນແບບນັ້ນອີ່ຫຼີນະ ບໍ່ຍອມຄົນ ບັດນີ້ເຂົາເວົ້ານິດໆໜ້ອຍໆກໍຄຽດກະຂົມ ເອີຍ ບໍ່ຍອມເດ້ ເປັນຄົນບໍ່ຍອມ ຄຽດຂົມ ກໍຊິວ່າພໍໄປຖຽງກັນໄດ້ກໍໄປນັ້ນລະ ຍ່າງໄປຫາ ແລ້ວໄປຖາມເລີຍກໍແມ່ນ ຊິບໍ່ຍອມປ່ອຍໄວ້ນະພີ່ນ້ອງ ບໍ່ຍອມຄ້າງຄານະ ຊິຍ່າງໄປຖາມ ຊິໄປຖາມເລີຍນະ ຄວາມໝາຍ ແຕ່ຊຸມື້ນີ້ ປົງໄດ້ຫຼາຍ ມັນກໍດີເດ້ພີ່ນ້ອງ ບໍ່ມີບັນຫາກັບໃຜ ຍອມໂງ່ແດ່ ລາງເທື່ອຮູ້ ແຕ່ວ່າກໍຍ ຍອມບໍ່ຮູ້ຫັ້ນນະທຸກຄົນ ເຮັດຄືຈັ່ງບໍ່ຮູ້ກໍແມ່ນ ເຫັນຈັ່ງຊີ້ກໍເຫັນແບບແນວເຮົາບໍ່ມັກບໍ່ຫຍັງລະ ເຮົາເຫັນ ແຕ່ວ່າເຮົາກໍປ່ອຍໄປ ຄືຈັ່ງບໍ່ເຫັນກໍແມ່ນພີ່ນ້ອງ ເອີ ອີ່ຫຼີ ເປັນແບບນັ້ນເດ້ແມ່ພີ່ນ້ອງ ໃຊ້ຊີວິດມັນລະງ່າຍຂຶ້ນອີ່ຫຼີ ເອີ ບັດຍາມເຮົາ ຍາມເກັ່ງກໍຕ້ອງເກັ່ງໃນບາງເວລາອີ່ຫຼີ ເກັ່ງກໍເກັ່ງເປັນບາງເວລາ ຍາມແພ້ກໍແພ້ ເອີ ອີ່ຫຼີພີ່ນ້ອງ ຍອມແພ້ກໍແພ້ ເຖິງຊິບາງຄັ້ງກໍເສຍປຽບ ກໍຮູ້ວ່າເສຍປຽບກໍຍອມແດ່ ຍອມແດ່ ຍອມ ລາງເທື່ອກໍໄດ້ປຽບແດ່ ກໍ ເອີ ແມ່ນ ໄດ້ປຽບແດ່ ເສຍປຽບແດ່ຊີ້ນະ ຄວາມໝາຍເພິ່ນເວົ້າ ຈຶ່ງເຂົ້າກັບອັນສັງຄົມຄົນໄດ້ ຢູ່ກັບຄົນໄດ້ເດ້ວ່າຊັ້ນ. ຄັນໂຕຊິເກັ່ງຕະຫຼອດ ຄັນຊິວ່າ ໂອ້ ບໍ່ຍອມຄົນ ບໍ່ລົງຄົນນີ້ ໂຕຢູ່ບໍ່ໄດ້ດອກໃນສັງຄົມວ່າຊັ້ນ. ມາພິຈາລະນາເບິ່ງແລ້ວແມ່ນຄວາມຈິງເລີຍພີ່ນ້ອງ ສາວເດືອນກໍໄດ້ ແມ່ນບໍ່ພີ່ນ້ອງ? ເມົາມອຍສູ່ກັນຟັງເດີຈ້ະ. ເອົາ ຄລິບນີ້ກໍໄດ້ເນາະພີ່ນ້ອງຈ້າ ເມົາມອຍສູ່ກັນຟັງ ຄັນເວົ້າຜິດປະການໃດຂໍໂທດຂໍອະໄພເດີພີ່ນ້ອງນະຄະ.